ܨܘܪܚܢܐ ܕأنفال. ܕܟܪܐ 35 ܫܢ̈ܐ ܒܫܒܩܐ ܝܘܚ ܐܬܪܐ ܝܡܐ، ܡܬܘܬ̈ܐ ܕܐܘܚܕܢ̈ܐ ܕܢܝܢܘܐ. ܒܣܝܩܘܡܐ 25/8/1988، ܣܥܬ 9 ܒܠܝܠܐ، 9 ܒܠܝܠܐ، 15 دقيقة. ܩܐ ܐܘܚܕܢ̈ܐ ܕܬܘܪܟܝܐ. ܣܒܒ ܕܪܝܬܐ ܕܪܡܢܐ ܒܝܕ ܫܘܠܛܢܐ ܒܥܣܝܐ ܥܝܪܩܝܐ ܓܘ ܓܪܒܝܐ ܕܐܬܪܐ. ܗܕܟܐ 33 ܓܢܕܐ ܝܗܘܐ ܕܡܬܐ ܕܩܪܘ ܢܝܢܘܐ. 17 ܓܢܕܐ ܡܢ ܡܬܐ ܕܒܫ ܢܝܢܘܐ. ܐܪܒܥܐ ܓܢܕܐ ܡܢ ܡܬܐ ܕܘܝܠܐ ܢܝܢܘܐ. 11 ܓܢܕܐ ܡܢ ܡܬܐ ܕܕܪܓܢܝ ܢܗܝܠܐ. ܗܕܟܐ ܡܬܚܐ ܕܦܝܫܬܝ ܒܬܘܪܟܝܐ ܐܚܟܝ 40 ܝܘܡܢ̈ܐ ܗܘܐ. ܨܠܐ ܠܗܝ ܠܥܝܪܩ. ܦܝܫܠܗܝ ܗܠ ܗܕܝܐ ܗܝܟ ܡܢܕܝ ܠܐ ܝܕܥܝ ܡܢܝܗܝ. ܐܠܗܐ ܡܢܚ ܠܗܘܢ ܘܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ ܥܡ ܟܐܢ̈ܐ ܘܙܕܝܩ̈ܐ. ܐܢܐ ܟܠܗ ܚܒܪ̈ܢܝ ܝܠܗܝ، ܟܠܗ ܡܢܝ ܝܗܘܐ. ܘܪܒܝ ܬܚܪܢܝ. ܚܠܬܝ ܒܕܪܐ ܐܠܗܐ ܡܢܚ ܠܗ، 75 ܫܢ̈ܐ ܗܘܐ. ܗܝ ܫܒܐ. ܗܝ ܕܘܢܝܐ. ܚܠܝ ܟܐܢܐ ܐܠܗܐ ܡܢܚ ܠܗ، ܒܐܝܕܗ ܝܗܘܐ 75 ܫܢ̈ܐ ܒܘܫ. ܚܠܝ ܘܪܕܐ ܕܩܪܘ ܡܛܝܐ ܝܗܘܐ ܠܚܕ 76 ܫܢ̈ܐ، 78 ܫܢ̈ܐ، ܐܝܢܐ ܗܘ ܠܝܬ ܠܝ ܨܘܪܬܐ ܕܝܗ. ܐܢܐ ܟܠܗ ܚܝܫܐ ܝܠܗ ܒܨܘܪܚܢܐ ܕأنفال، ܫܢܬܐ ܕ1988، ܒܝܕ ܫܘܠܛܢܐ ܦܫܝܐ ܕܡܢܐ. ܡܢܚܐ ܕܡܩܠܣܐ ܩܫܐ. ܗܝ ܪܡܙܝ ܙܘܪܐ. ܣܘܪܚܢܐ ܕܐܢܦܠ ܒܢܝ̈ ܢܝܪܘܐ، ܫܢܬܐ ܕ1988. ܫܠܝܡܘܢ، ܝܘܚܢܐ ܫܠܝܡܘܢ. ܐܫܬܐ ܫܢ̈ܐ ܐܢܐ ܘܫܠܝܡܘܢ ܝܘܚ ܚܘܪܙܐ ܡܘܚܕܕܐ ܥܣܟܪ. ܝܫܘܥ ܝܟܢܐ ܚܒܪܘܢܐ. ܢܫܘܠܢܕܝ ܒܣ ܡܠܚܘܬ ܥܡܪܢ ܗܘܝ، ܐܢ ܥܡܪܢ ܓܡܠ ܘܕܐ ܢܪܘܐ. ܪܒܐ ܬܚܪܘܢܝܐ ܐܝܬܠܝ ܡܢܗ، ܒܬܚܪܢ ܝܘܡܐ ܕܚܝܚ ܗܘܐ ܓܘ ܡܬܐ ܕܩܪܘ، ܚܣܬ ܗܘܐ ܟܠ ܕܝܘܚ ܦܝܫܐ ܓܘ ܓܦܐ. ܐܚܢܝ ܚܡܫܐ ܓܢ̈ܐ ܝܘܚ ܗܘܐ. ܐܢܐ ܘܝܥܩܘܒ ܚܠܝ ܟܟܘ ܘܫܒܐ ܘܙܟܪܝܐ ܘܝܫܘܥ. ܙܥܘܪ̈ܢ ܚܒܝܒ̈ܐ ܡܐ ܝܗܘܘ ܥܒܝܕܐ، ܙܠܘܡܐ ܓܘ ܙܝܢܕܢ̈ܐ ܘܟܠܕܐ ܕܪܝ ܠܗ. ܩܫܐ ܫܡܥܘܢ ܟܠܟ.